ହଉଛେ କଲ୍ୟାଣୀ ଦାସ। ଆର୍ ବେଶୀ ଇଆଡ଼୍ ସିଆଡ଼୍ ହେବ ଯଦି ଗୋ ଛୁଆ ମାମୁଁ, ତମକେ ଲଗେଇ ଦେବେ ଫାସ୍। ବୁଆ ଗୋ ଏ, ମାମୁଁ ଗୋ, କେନ୍ତା ଲାଗଲା ଗୋ? ଲାଗଲା ଗୋ। ହାୟ ଲାଗଲା। ସତେ ଗୋ ମାମୁଁ? ସତେ ଗୋ। ସତେ? ମାମୁଁ ଗୋ, ହେନ୍ତା ହେଲେ ମୋର୍ ନାଁ ଗାଁ ପଚରଉଛ? ସତେ ଗୋ ମାମୁଁ? ଗୁଲା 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 କହିଦେବୁ। ଗୁଲା ଗୁଲା। ଏ ମାମୁଁ ଗୋ ମୋର, ଏ ମୋର୍ ମାମୁଁ ଗୋ ମୋର, ଏ ମୋର୍ ମାମୁଁ ଗୋ ମୋର। ଆରେ କହିଦେବୁଛେ ଶୁନ ଗୋ ମାମୁଁ, ନାଁଟା ମୋର। ଆରେ କହିଦେଉଛେ ଶୁନ ଗୋ ମାମୁଁ, ନାଁଟା ମୋର। ଆଗୋ, ଏ ମୁଇଁ ରାଧା ଗୌରୀ ରସ ସାଗର, ରସେ ରସେ ମାମୁଁ ଗୋ ଦେହଟା ମୋର। ଏ ମାମୁଁ, ମୁଇଁ ରାଧା ଗୌରୀ ରସ ସାଗର, ରସେ ରସେ ମାମୁଁ ଗୋ ଦେହଟା ମୋର। ଆରେ ଶୁନିଥା ମାମୁଁ ଗୋ କହୁଛେ ନାଁଟା ମୋର। ଶୁନୁଥା ମାମୁଁ ଗୋ କହୁଛେ ନାଁଟା ମୋର। ମୋର ନାଁଟା ରିଙ୍କି କହିଦେଉଛେ, ଶୁନ ଏଥର। ଆ ବୋଇଲେ ନେଇ ଯିବ। ପୁତକର୍ ନାଇଁ, ଉମ୍ହେଇ ଡାବି ଦେବେ। ଏ ମାମୁଁ ଗୋ ମୋର, ମାମୁଁ ଗୋ ମୋର, ଆରେ ଦୁନିଆ ମୋର। ମାମୁଁ ଗୋ ମୋର, ମାମୁଁ ଗୋ ମୋର, ଆରେ ମାମୁଁ ଗୋ ମୋର। ଶୁନ ଗୋ ମାମୁଁ, ନାଁଟା ମୋର। ଶୁନ ଗୋ ମାମୁଁ, ନାଁଟା ମୋର। କହିଦେଉଛେ, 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 ଶୁନ ଗୋ ପିଲା, ନାଁଟା ମୋର। ଗାଡ଼ୁଆ। ଗଜା ବଇସିଆ। ଆ ବୋଇଲେ। ଆ ଗଲେ, ଗଲା କ୍ୟା ବୋଇଲେ? ନାଇଁ ବୋଇଲେ। ତୋର ଗଲା ନାଇଁ ବୋଇଲେ, ଗଜା ବଇସିଆ। ହେଲୋ ନନୀ। ଆଁ? ମୋର୍ ମାମୁଁକେ ଆ ବୋଲୁଛ। ନାଇଁ ବୋଲମି କାଁ ଗୋ? ବୋଲେ ଗଲେ ନାଇଁ ବୋଲୁଛ। ଆ ତ। ମାମୁଁ ଗୁଆ ଯେ ମୋରଟା ହଉଛେ ଭେଲ୍। ମାମୁଁ ଗୁଆ, ମୋରଟା ହେଲା? ନାଇଁ ହେଲା? ବୋଲେ କେନ୍ତା କରି କହିଦେମି? ପୁରା ଗୁଲଗୁଲା ସେ କହ। ଗୁଲଗୁଲା ହେଇକି କହିଦେମି? ଗୁଲଗୁଲା ହେଇକି ଡାକ। ନା ଗୋ ମାମୁଁ। ଗୁଲଗୁଲା ସେ ଡାକ। ସତେ। ଗୁଲଗୁଲା ହେଇକି କହେମି? ଆଉ ପୁଲପୁଲା ହେଇକିରି? ଆଗୋ ମାମୁଁ, ଗୁଲଗୁଲା ବୋଲେ ମୁଇଁ ବୁଝେ, ପୁଲପୁଲା ବୋଲେ ନି ବୁଝେ। ଧୀରେ ଧୀରେ ଡାକମି। ଆର୍ ଫୁଲଫୁଲା ବୋଲେ? ପୁରା ରଡ଼ି ରଡ଼ି। ହେନ୍ତା କରମି ଯେ ଶୁନବେ। ପୁରା, ପୁରା ଫିକେ ହେବେ। ଏ ନନୀ। କାଁ ହେଲା ବୁବୁ? ବୁଆ ଗୋ, ମୋର୍ ନାଁ ପରେ ସଭେ ଶୁନବେ ଯେ ମୁଇଁ ପୁରା ରଡ଼ି ରଡ଼ି କହେମି। କହିଦିଅ, ପୁରା ଖୁଲି ଖୁଲା କରି। ସତେ କେଁ? ହଁ। ଏ ନାଁଟା ମୋର ରିଙ୍କି ଗୁରି ଗୋ, ବଲାଙ୍ଗୀରେ ମୋର୍ ଘର। ନାଁଟା ମୋର ରିଙ୍କି ଗୁରି ମାମୁଁ, ବଲାଙ୍ଗୀରେ ମୋର୍ ଘର। କହି ଦେଉଛେ ଶୁନ ଏଥର, କହି ଦେଉଛେ ଶୁନ ଏଥର ଗୋ, ଶୁନ ଏଥର। ଏ ମାମୁଁ, ଏ ରିଙ୍କି ବାଗ ନାଁଟା ମୋର, ମୋର୍ ମାମୁଁ ଗୋ, ଏ ରିଙ୍କି ବାଗ ନାଁଟା ମୋର। ଆଗୋ କାଣା କେ ଫୁର୍ କଲ ଗୋ? କାଣା କେ ହସିଦେଲ? ଝଟକା ମାରଲା। କାଣା ଗୋ? ସେଣେ ମେଣେ। ଏ ନାଁଟା ମୋର ରିଙ୍କି ବାଗ, ବଲାଙ୍ଗୀରେ ମୋର୍ ଘର। ନାଁଟା ମୋର ରିଙ୍କି ବାଗ, ବଲାଙ୍ଗୀରେ ମୋର୍ ଘର। ଶୁନି ଯା ମାମୁଁ ଗୋ, ନାଁଟା ମୋର, ଶୁନି ଯା ମାମୁଁ ଗୋ, ନାଁଟା ମୋର, ରେ ନାଁଟା ମୋର। ରିଙ୍କି ବାଗ ନାଁଟା ମୋର, ମୋର୍ ମାମୁଁ ଗୋ, ରିଙ୍କି ବାଗ ନାଁଟା ମୋର। ରିଙ୍କି ବାଗ ନାଁଟା ମୋର, ମୋର୍ ମାମୁଁ ଗୋ, ରିଙ୍କି ବାଗ ନାଁଟା ମୋର। ଏ କଲିଯୁଗର ପିଲାମାନଙ୍କର କେତେ ଗାଏବ ଗୋ? ସତେ କେଁ? ଆଗୋ ବାଲି, ଇନୁ ଡାୟଲଗ ଷ୍ଟାର୍ଟ ହେଲେ କାନ ଫାଡ଼ି କରି ଶୁନ। ନା ଗୋ ମାମୁଁ। ଏ ନନୀ, ହାଁ? କଲିଯୁଗର ପିଲାମାନଙ୍କର କେତେ ଗାଏବ ଗୁଣ। ହଁ। ଇନୁ ଡାୟଲଗ ମୂଲ ହଉଛେ, କାନ ପାରିକିରି ଶୁନ ବୋଲୁଛନ୍। ସତେ କେଁ? ଆଗୋ ମାମୁଁ, ଶୁନ ଗୋ ମାମୁଁ ଶୁନ, କାଣା କହେମି ପିଲାମାନଙ୍କର ଗୁଣ। ଆଜକାଲି କାନେ କୁଚି କୁଚି ବୁଲୁଛନ୍ ଗୁଟେ ଗୁଟେ ଭୁନ୍। ଏ ମାମୁଁ, ଶୁନ ଗୋ ମାମୁଁ ଶୁନ, କାଣା କହେମି ପିଲାମାନଙ୍କର ଗୁଣ, ପାନ ଦୁକାନ ଆରୁ କିନି, କାଣା କହେମି ଘର ତରେ ତରେ କରୁଥିସନ୍ ସବୁ ଫୁନ୍। ଏ ଚୁଆଁଟା ନେ ଧନିଆ। ମୋର୍ ଆଡୁ ହେତୁ ବେଲେ ତୋତେ କାଁ କହେତି କନିଆ। ଭାଗ ଯା ପଇସା। ଏ, हाय मेरी जान। तू मेरा हेमा मालिनी, मुई तेरा आमिर खान। ସତେ କେଁ? ୱାହ ଗୋ, କିଏ କହିଦେବା। ମାମୁଁ ଗୋ, ହେଲା ଭେନ୍? ହେଲା ଗୋ। ହେଲା? ସତେ ହେଲା? ପୁରା ହେଲା ଗୋ। ହେଲା ବୋଲୁଛ ତ, ହେତେବେଲେ ନାଇଁ କହେବ ଫେର୍। ନାଇଁ ଗୋ, ହେଲା। ହେଲା ତ ମାମୁଁ? ଯେ ଇନା ଗାଁ? ଇ ଗାଁ ଗୋ। ଇଟା ନ? ଯେ ତମକୁ ହାଇ ଲାଗଲା ତ? ହେଲା ଗୋ। ସତେ କେଁ? ଯେ ନା ଗୋ ମାମୁଁ। ଆଗୋ ତମର ସେ ଅରିଜିନାଲଟା କହେଲା ଯାଉ। ମୋର୍ ଅରିଜିନାଲଟା ଶୁନବ? ସତେ କେଁ? ମାମୁଁ ଗୋ, କନକ ମୁକୁର କାନ୍ତି, ନୀଳ ଦାସୀ ବିଧାତ୍ରୀ। କନକ ମୁକୁର କାନ୍ତି, ନୀଳ ଦାସୀ ବିଧାତ୍ରୀ, କର ଧୌତ ବଂଶୀ କିଙ୍କଣୀ ବଦୟଙ୍ଗା, ଅତି ସୁଲଳିତଂ ଯତି ଯୁବତୀ ରାଧିକେ ଚନ୍ଦ୍ରବକ୍ତା। ଯେ ନା ଗୋ ମାମୁଁ, ସେରା ହେ ଯେ ରଶ୍ମି, ରଶ୍ମିର ତେଜ ଅଧିକ ହେବାରୁ ଦୁର୍ବାସା ଋଷି ମୋର ନାମଟି ଦେଲେ ଗୋ ମାମୁଁ ରାଧିକା ଏବଂ ପିଲା ରାଧା ଢୁଲିଆ ଗାର୍ସକେ ବନେଇ କରି ହେଇଯାଉଛେ ପୁରା ବାଧା। ଯେ ହେଲା କେଁ ଗୋ ମାମୁଁ? ଆଗୋ, ତମରଟା କେନ୍ତା ହେଲା ତିନଟା, ଆର୍ ତମର ନିନିଟା କେନ୍ତା ହେଲା ଦୁଇଟା? ହେଥି ଲାଗି କହି ଦଉଛେ। ହେଟା ବି ବୁଝି ନାଇଁ ପାରବାର୍। ନାଇଁ ବୁଝି ପାରବାର୍। ମାମୁଁ ଗୋ। ଓ। ମୋରଟା କେନ୍ତା ହେଲା ତିନଟା। ହଏ, ହଏ। ନନୀଟା କେନ୍ତା ହେଲା ଦୁଇଟା। ହଏ। ଯେ ମୋର୍ ଦର୍ଶକ ମାନେ ଯେନ୍ତା ଚାହୁଁଛନ୍ ନାଇଁ କେଁ? ହଁ। ହେନ୍ତା କରି ଯିମା ଗୋ ମାମୁଁ। ହଁ ମା, ଯାଇ ଦିଅ। ସତେ କେଁ? ହଏ ଗୋ। ଆଗୋ। ଏ ତୋର ବନ୍ଦନା ଲୁଗା ଚିରି ହେଲା ନା। ବୁଆ, କେନ୍ ଆଡ଼େ ଲୋ ନନୀ? ଏ ତୋର ବନ୍ଦନା ଲୁଗା ଗୋ ଚିରି ହେଲା ନ। ଚିଙ୍ଗିରି ଗିରି ଗିରି। ଇ ନନୀର ମନ ଚନ ଚନ କେରେ ଉଚନ, ଚନ, ଚନ। ଚିଙ୍ଗିରି ଗିରି ଗିରି। ଆରେ ତାଲୁ କେତେ ତେଲ ଲାଗି ଯିବା ନନୀ, କେତେ ହେଉଛୁ ରେ ଝୁରି। ଇ ନନୀର ମନ ଚନ ଚନ କେତେ ଉଚନ, ଚନ, ଚିଙ୍ଗିରି ଗିରି ଗିରି। ସତେ? ଝି ମାମୁଁ ଗୋ, ହେଲା ଭେ? ନି ହେବାର୍ ତେଲେ ଗୋ। କାଣା ଅଛେ? ତମେ ତ ଚିଙ୍ଗରି ଗିରୁଛ ମା। କେତେବେଲେ? କେତେ ପାଇଲ ଗୋ? ପାଇ ଅଧେ। ହେଟା ଆମେ ନାଇଁ ତ। କେନ୍ତା ହେଲା ଯୋ? ହେଟା ଆମେ ମାନେ ଗିରୁଥିଲୁ। ହେନ୍ତା କେଁ? ହଁ, ମୋର୍ ବୋହୁ ନାଇଁ ଥାଇ ଏଠାନେ। ଓହୋ, ବାସି ଭାତ ଝାଡ଼େ ନାଇଁ ହେଲା। ହଁ, ହଁ। ଯେ ନା ଗୋ ମାମୁଁ। ଓ! ହେଲା ଭେ। ହେବାର୍ ଗୋ। ତମର ନାଁ ଟିକେ କହିଦିଅ ପୁରା। ଏଁ? ତମର ଦୁଇଟା ଆର୍ ତିନିଟା ଯେନ୍ ବୋଲିଥିଲ, ତିନିଟା ଟିକେ ବୁଝେଇ ଦିଅ। ତିନିଟା? ଓଏ ଗୋ। ମାମୁଁ ଗୋ। ଓ! ଆଗୋ, ହଁ ମାମୁଁ। ହଁ, ହଁ। ଠିକ୍ ଅଛେ। ଆଗୋ ମାମୁଁ। ହଁ, ହଁ। ଆମର ମା ବୀଣାପାଣି ମହିଳା ଦଣ୍ଡ ନୃତ୍ୟର ପୁର୍ଣ୍ଣା ନିଶାନ ବାଲା ଯେନ୍ଟା କି ପିଣ୍ଟୁ ଭାଇ, ଆମର୍ ଷ୍ଟାଫର ଜଣେ ସଦସ୍ୟ ଆନ୍, ଆମର୍ ଷ୍ଟାଫରେ ବର୍ଷେ କାମ ବି କରିଛନ୍, କାମ ବି କରିଛନ୍ ମା ବୀଣାପାଣି ମହିଳା ଦଣ୍ଡ ନୃତ୍ୟରେ। ତ ସେ ଭାଇ ଫରମାଇଶ କରିଛନ୍ ମହାଦେବକେ ପହେଲା। ଆଗୋ, କର୍ମ ହେଲା ଯେ ଭଗବାନ। ହଁ, ହଁ। ଅଡିଏନ୍ସ ଯେନ୍ ଧାରାରେ ଯିମା ବୋଲବେ, ବାସ୍, ବାସ୍। ସେହି ଧାରାରେ ହିଁ ଯିବାକେ ପଡ଼ବା। ଯିବାକେ ପଡ଼ବା। ଆଗୋ। ଆର୍ ମହାଦେବକେ ପହେଲା ମୁଇଁ ମାନସି। ତାର୍ ପରେ ମୁଇଁ ତତେ ବିଶ୍ୱାସ। ତୋରି କୂଳେ ମରେ ମରଣ, ତୋରି ବିନା ଯିବା ମୋ ଜୀବନ, ତୋରି ବିନା ଯିବା ରେ ଜୀବନ। ସେ ନା ଗୋ ମାମୁଁ। ଟିକେ ଟଣ ହିସାବେ ବି ଯିମା ଗୋ। ହଏ ଗୋ। ମାମୁଁ ଗୋ। ହଁ ମା। ତମେ ମତେ ନା ପଚରିଥିଲ ନାଇଁ କେଁ?